Good evening, Chutre, sir. Good evening, good evening. पार्टी के डाकी तेले जे कहें कि पार्टी दो जन्ती सेकता तो जाने लेनी जाने दी थी तो मौजे चल रही था सेहत पे जाने न थी आउ किच्छ समय पर है आप उनसे सरप्राइज टा हमें जाने दो चलो या भीतरे मो देव को से मेडिसिन खुआई दीजिए ए विषाक्त तो गैस तांकर आ किछि भी करि परबनि आ मोर भी किछि होबनि ए देखलनी देखलनी दि सौतुनि केमदि गप सो चलै छथि केमती गेस्ट मान खातिर तेरे कौन कहीं कौन काशु ए देव छोटे सतरे बारे भाग्यवान दीदीटा स्त्री की निराश कर साहस केमती कले मुझे छाड़ी नहीं नु नाई नाई वर्षा तमें भूली जाओनी जे सेमाने एबे आमो गेस्ट तमे बिट के चुप रुओ और निजे को कंट्रोल करो ए देव छोटराय लोकटा सतरे पागल अछि नीलू मैडम को भली स्त्री थाउ थाउ ए रणचंडी की काहे कि बाहले लेडीज एंड जेंटलमैन Your attention, please. आज आम गोटे खास ओकेजन पाई ए पार्टी रखीछु आज को 25 वर्ष तले मोर जो पु को मु हजे देखली ताकु आज पाई आओ ताकु सेलिब्रेट करिया पई आज ए पार्टी मुझे एवं मोर से दी जाड़ पु को आपण सामना को डाकु देवा रंगिला आज जाके जाला मान एक भाया देखा जाती शुणी सिने में देखी आज निज आखिरी देख लु दुनिया रे डिटो एका भाया देखा भी लोक था जो एका भाया अरे ये बेलून टा तो सब बेलून टा बहुत बड़ा याकु पटे बारे मजा लगे फाटिले बहुत जोर शब्द हम चलो आगे बढ़े आ
କରନ୍ତିନି। ତମେ ଗୁଡ୍ ବୟ ନା? ଗୁଡ୍ ବୟ ମାନେ କ'ଣ ପାର୍ଟିକୁ ଆସି ବେଲୁନ୍ ଛିଡ଼ାନ୍ତି? ନାଇଁ ଆଣ୍ଟି, ମୋତେ ଏ ବେଲୁନ୍ଟା ବହୁତ ଭଲ ଲାଗୁଛି, ମୋର ଦରକାର, ମୁଁ ନେବି ଏଇଟା। ନାଇଁ ନାଇଁ ବେଟା, ସେମିତି ଜିଦି କରନ୍ତିନି। ନାଇଁ ଆଣ୍ଟି, ଯେମିତି ହଉ ମୋର ଏଇ ବେଲୁନ୍ଟା ଦରକାର, ନେବି ନେବି ନେବି। ଓ ପିଲାଟା ଆଚ୍ଛା ମୁସ୍କିଲରେ ପକେଇଲା, କ'ଣ ଯେ ଏବେ କରିବି କିଛି ବି ବୁଝିପାରୁନି। ଆଇଡ଼ିଆ ପିଲାମାନେ ଶୁଣ, ମୁଁ ନା ସମସ୍ତଙ୍କ ପାଇଁ ଏତେ ଖେଳନା ରଖିଛି। ହଁ, ଏତେ ଖେଳନା ରଖିଛ? ତମ ପାଖରେ ଯଦି ଏତେ ଖେଳନା ଅଛି ଆମକୁ ଦଉନା, ପ୍ଲିଜ୍ ଆଣ୍ଟି ଆମକୁ ଖେଳନା ଦିଅ, ଆମ ସମସ୍ତେ ଖେଳନା ଦିଅ। ହେଲା ବାବା ହେଲା, ମୁଁ ସମସ୍ତଙ୍କୁ ବହୁତ ସାରା ଟଏ ଦେବି, କାର, ଏରୋପ୍ଲେନ, ରନିଂ ଟ୍ରେନ୍, ଆହୁରି ବହୁତ କିଛି। ତାହେଲେ ଖେଳନା ଦଉନା। ଠିକ୍ ଅଛି, ମୁଁ ସମସ୍ତଙ୍କୁ ଟଏ ଦେବି, କିନ୍ତୁ ଗୋଟେ ସର୍ତ୍ତରେ। କି ସର୍ତ୍ତ? ତମମାନେ ପର୍ଟିକୁଲାର ଏଇ ବେଲୁନ୍କୁ କେହି ବି ଛୁଇଁବନି। ରମେଶ କହୁଛି ଆଣ୍ଟି, ଆମେ ଛୁଇଁବୁନି, ଜମା ଛୁଇଁବୁନି ରମେଶ। ଏଠିକୁ ବାସି ତୋରାଣୀରେ ବି କେହି ପଚାରୁନାହାନ୍ତି, ସେଇଥିପାଇଁ ସେ କେମିତି ଦେଖେ ପିଲାଙ୍କ ସାଙ୍ଗରେ ବେଲୁନ ବେଲୁନ ଖେଳୁଛି। ଛୁଆଙ୍କ ସହିତ ଖେଳୁଛି। ହଉ ହଉ, ତମେ ଦିଟା କେତେ ହସିବା କଥା ହସି ପକାଅ, ଖାଲି ପାର୍ଟିଟା ସରୁ ଆଉ ଏ ଗେଷ୍ଟ ମାନେ ଏଠୁ ଚାଲି ଯାଆନ୍ତୁ। ତାପରେ ଛୋଟ ରାଏ ଫ୍ୟାମିଲି ସହ ତମେ ଦୁଇଟା ଜୋକର ବି ସିଧା ଉପରକୁ ଚାଲିଯିବ। ଗୁରୁ, ଏ ଆମକୁ କ'ଣ ଏମିତି ଭିଲିଆନ ଲୁକ୍ରେ ଅନଉଛି? ସିଏ କ'ଣ ଆମ କଥାବାର୍ତ୍ତା ଶୁଣିଦେଲା କି? ମୋଟା ପଟାକିନା ମୁହଁ ବୋଲେଇଦେ ସୁଲପେଇକି। ଛାଡ଼ ମୋ ହାତ, ଛାଡ଼ ଦେବ, ପାଟିରେ କେତେ ଲୋକ ଅଛନ୍ତି? ନୀଲୁ, ପାଟିରେ କିଏ ଅଛି କିଏ ନ ଅଛି ମୁଁ ସେଥିପାଇଁ ଖାତିର କରେନି। ଏବେ ତମେ ମୋ ସାମ୍ନାରେ ଅଛ, ମୋର ତମକୁ କିଛି କହିବାର ଅଛି। ଦାସ, କ'ଣ କହିବ? ସେମାନେ ମୋତେ କେଉଁଠି ବାନ୍ଧିକି ରଖିଥିଲେ, ତମେ ସେ ଜାଗାକୁ ନିଜେ ଏକୁଟିଆ ଖୋଜିକି ବାହାର କଲ, ତମେ ନିଜ ଲାଇଫକୁ ରିସ୍କରେ ପକାଇ ମୋତେ ସେଠି ଯାଇକି ଏକୁଟିଆ ଦେଖା କଲ,
ମୋତେ ଦେଖି ତମେ ଧାଇଁ ଆସି ମୋତେ କୁଣ୍ଢେଇ ଦେଲ, କାହିଁକି କାହିଁକି ଏସବୁ କଲ ନୀଲୁ? କାହିଁକି ଏଇଥିପାଇଁ କଲ ଯେ ତମେ ତମେ ମୋତେ ବହୁତ ବହୁତ ଭଲ ପାଅ। ତମେ ନିଜ ଜୀବନକୁ ବି ପରବାହ କଲନି, ତମେ ନିଜ ଜୀବନକୁ ବାଜି ଲଗେଇ ଦେଲ ନୀଲୁ। ତମେ ଯଦି ମୋତେ ଏତେ ଭଲ ପାଉଛ ତାହେଲେ ମୋଠୁ ଏତେ ଦୂରରେ ରହି କେମିତି ବଞ୍ଚିପାରୁଛ? କେମିତି ମୁଁ କିନ୍ତୁ ଏମିତି ଏକାକା ଆଉ ବଞ୍ଚିପାରୁନି। ବିଶ୍ୱାସ କର ନୀଲୁ, ମୁଁ ତମ ପାଖରୁ ଦୂରେଇକି ରହିପାରିବିନି। ମୁଁ ବୁଝିପାରୁନି ନୀଲୁ, ଏକ୍ସାକ୍ଟଲି ତମ ମୁଣ୍ଡରେ କ'ଣ ଅଛି ମୁଁ ଏସବୁ କିଛି ବି ବୁଝିପାରୁନି। ତମେ ଆମ ଘରେ ଆମ ସାଙ୍ଗରେ ରହୁନ, ଅଥଚ ଆଉଟ୍ ହାଉସ୍ରେ ରହୁଛ। ଏମିତି କରିକି ତମେ ଏକ୍ଜାକ୍ଟଲି କ'ଣ ପ୍ରମାଣ କରିବାକୁ ଚାହୁଁଛ? ଏସବୁ କଥା ଭାବିଲା ବେଳକୁ ମୋତେ ଯେତିକି ଦୁଃଖ ଲାଗୁଛି ତାଠାରୁ ବେଶୀ ମୁଁ କନଫ୍ୟୁଜ୍ ହେଇଯାଉଛି। କାହିଁକି କାହିଁକି ନୀଲୁ, ତମେ ଏସବୁ କାହିଁକି କରୁଛ? ଘରେ ଗୋଟେ ପାର୍ଟି ଚାଲିଛି, ଏମିତି ସମୟରେ ଦୟାକରି ଏଠି ସିନ୍ କ୍ରିଏଟ୍ କରନି। ଏବେ କିନ୍ତୁ ମୁଁ ଖାଲି ଏତିକି କହିବି, ଗୋଟିଏ କଥାକୁ ବାରମ୍ବାର ରିପିଟ୍ କଲେ କିଛି ଲାଭ ନାହିଁ କି ପରିସ୍ଥିତି ଟିକେ ବି ବଦଳିବନି। ସାମ୍ନାରେ ଯେଉଁ ପରିସ୍ଥିତି ସୃଷ୍ଟି ହେଇଛି ତାକୁ ସାମ୍ନା ନ କରି ପଳାୟନ ପନ୍ଥିକ ଭଳିଆ ପଳାୟନ କରିବାଟା ଠିକ କଥା ନୁହଁ ଦେବ। ତମର ଏମିତି ପଳାୟନ ଆଟିଚ୍ୟୁଡ୍ ତମ ବ୍ୟକ୍ତିତ୍ୱକୁ ଶୋଭା ପାଉନି କି ମୋତେ ବି ଭଲ ଲାଗୁନି। ତମ ପାଇଁ କିଏ ଠିକ୍ ଆଉ କାହିଁକି ଠିକ୍ ସେ କଥା ତମକୁ ବୁଝିବାକୁ ପଡ଼ିବ। କାହିଁକି ନା ଦି ନାଁରେ ଗୋଡ଼ ଦେଇ ମଣିଷ ବେଶୀ ଦୂର ଯାଇପାରେନି। ନୀଲୁ ସହିତ କଥା ହେବାକୁ ସାହସ କେମିତି କଲ? ବର୍ଷା, ଏନଫ୍ ଇଜ୍ ଏନଫ୍। ଦୟା କରିକି ମୋ କଥାରେ ବେଶୀ ଇଣ୍ଟରଫେୟର କରନି କି ମୁଣ୍ଡ ଖେଳାଅନି। ଆଇନ ଅନୁସାରେ ଯିଏ ଏବେ ବି ମୋ ସ୍ତ୍ରୀ, ମୁଁ ତାଙ୍କ ସହିତ କଥା ହେଉଛି। ତମେ ଭୁଲିଯିବା ଉଚିତ ନୁହଁ ଯେ ଆମର ଏପର୍ଯ୍ୟନ୍ତ ଡିଭୋର୍ସ ବି ହେଇନି। ମ୍ୟାଡ଼ାମ ବର୍ଷା, ମୋ ସାହସ ଉପରେ କ୍ୱେଶ୍ଚିନ୍ କରିବା ଆଗରୁ ନିଜ ସାହସକୁ ଟିକେ ମାପି ଦେଖ। ନା ନା, ଦେବଙ୍କ ସାଙ୍ଗରେ ଏଠି ଆଉ ବେଶୀ ବଢ଼ିବାଟା ଠିକ୍ ହେବନି। ତାଙ୍କୁ ମୋର ବେଶୀ ରଗେଇବାଟା ମୋ ପାଇଁ ଅସୁବିଧା କରିବ। ଏନିୱେଜ୍, ଏମିତିରେ ବି ଆଉ ମାତ୍ର କିଛି ସମୟର କଥା, ଆଉ ମାତ୍ର ଗୋଟେ ଘଣ୍ଟା ଭିତରେ ଏ କମ୍ପ୍ଲିଟ୍ ଛୋଟରାଏ ପରିବାର ଶେଷ ହେଇଯିବ। ସେଥିରେ ପୁଣି ମୁଁ ମିଛଟାରେ ଦେବଙ୍କୁ ଅଶାନ୍ତି କାହିଁକି କରିବି? ଆଇ ଆମ୍ ସରି ଦେବ, ଆକ୍ଚୁଆଲି ମୁଁ ହଠାତ୍ ତୁମକୁ ଏଠି ଦେଖି, ଏନିୱେଜ୍ ଆଇ ଆମ୍ ରିଏଲି ସରି। ଇଟ୍ସ ଓକେ ବର୍ଷା, ମୋର ବି ଏମିତି ପାଟିତୁଣ୍ଡ କରିବା ପାଇଁ ଇଚ୍ଛା ନଥିଲା। ଆଇ ଆମ୍ ସରି ରିଏଲି,
I'm extremely sorry. It's okay, Dev. Nilunko sa jaha kathabarta karibar achi, aramre kara. Mor kichhi bhi problem nahi. नहीं नहीं दो मुझे डांस फ्रेंड्स किसी करी परिवन तो मैं किबले लोगों में बुझी पाले वो तमस संगत के डांस करी बले इतने सोचे बच्चों वाले तो मैं मना कर दूँ चो साथरे तो मैं मरो मोटा को पूरा ऑफ कर दलो अरे अरे अब्बा सुनो सुनो कथा कौन तो मैं इतने रागी की तम एक बार जाऊँ चो देख लो नीलू तू नीचे देख वो डांस करी बले कितने सुंदर ड्रेस पहन ले सोचे बच्चों वाले तुम्हारी मना कर दूँ चुनते एतरे जी हेले रागी बाकी नहीं कहलू ये कौन भाई आपन को जेमिति भी हो डांस करिया को पड़िबो एटलीस्ट अपांका खातिर रे तो आपन हम अपा को एंति दुखी कर परिबे नहीं देखु नांती से केंति मुह सुके कि छिडाई चंती ग्रांटेड मु तमा संगे डांस करबी तो कुछ मत लाउ तो रुह मत मोनी चल हम डांस कर तारा भरा जन राति झुमी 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 जाए बीती साथी कथा कहे आखि आई मन उठे माथी तारा भरा जन्म राति झुमी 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 जाए बीती से नील आखि मोर मन हुए देखी आखि नुहे से जे प्रीति कविता बुझी मुझे पारे नाही तुम से आखि पाई मो मन रखिया एते ममता तारा भरा जन राति झुमी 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 जाए बीती Ciao!
कहने जाए कही तारा भरा जन राति झुमी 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 जाए बीती तारा भरा जन राति झुमी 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 जाए बीती तारा भरा जन राति बसला बेल देखिक बस पार्लु फाटी जाइ कौनटा कौनटा अबे बेलून टा बे पॉइजन बेलुनटा तो एबे एमन को हाथ रे बेलुनटा जते बे फाटी जिवो तले सब प्लान फेल हे जिवो